ທາງບ່າວເຜິ້ງກໍໄດ້ເປັນສະພານບຸນໃຫ້ທາງພີ່ໄພທິບເນາະ ເພິ່ນຢູ່ສະໝຸດປາການເດີນ້ອງເດີ. ໂດຍ. ເນາະ ກະທາງເຮົາກໍບໍ່ມີຫຍັງຕອບບຸນແທນຄຸນພີ່ເພິ່ນເນາະ ກະມີແຕ່ຄຳເວົ້າຄຳຈາ ແລະກະຄຳອວຍໄຊອວຍພອນໃຫ້ພີ່ໄພທິບເນາະ. ໂດຍ. ກະຂໍຂອບບຸນຂອບຄຸນພີ່ໄພທິບເນາະ. ເນາະພີ່ນ້ອງ ຕັດພາບມາບັດນີ້ຢູ່ບ້ານສະກີພີນຄືເກົ່າພີ່ນ້ອງເນາະ. ເວລາຄ່ອຍຄ່ຳແລງລົງ ຫຼັງຈາກຍັບຍ້າຍໃຊ້ສອຍອອກມາແຕ່ບ້ານນ້ອງສອນລາມເນາະ ຫຼັງຈາກທີ່ບ່າວເຜິ້ງໄປມອບເຄື່ອງຕັດຫຍ້າ ນ້ອງເພິ່ນກໍຕັດກະຈຸກກະຈຸຍພີ່ນ້ອງເນາະ ໜ້າບ້ານຈົນແປນເນາະ ແປນເອີດເຕີດ ຈັ່ງແມ່ນຊາດວ່າໃຫ້ຄົນຂະຫຍັນຖືກຄົນອີ່ຫຼີພີ່ນ້ອງເນາະ. ໂອ້ຍເນາະ ດີໃຈນຳນ້ອງເພິ່ນພີ່ນ້ອງເນາະ. ເອົ້າ ມາມື້ນີ້ກໍຍັບຍ້າຍໃຊ້ສອຍກັນເຂົ້າມາທາງບ້ານສະກີພີນເນາະ ມາທາງບ້ານນ້ອງມາຍກັບນ້ອງທາຍເພິ່ນພີ່ນ້ອງເນາະ. ຜູ້ໃຫຍ່ໃຈບຸນເພິ່ນໄດ້ມອງເຫັນນ້ອງເພິ່ນເນາະ ຂາດເຂີນເນາະ ກະໃຫ້ທາງບ່າວເຜິ້ງເຂີຍຫຼ້າເນາະ ມາອາສາເປັນສະພານບຸນໃຫ້ທາງເພິ່ນພີ່ນ້ອງເນາະ. ມອບເງິນເພື່ອເປັນກຳລັງໃຈໃຫ້ນ້ອງສອງຄົນເພິ່ນເນາະ. ຊຶ່ງນ້ອງເພິ່ນກະບໍ່ໄດ້ຮ່ຳບໍ່ໄດ້ຮຽນ ກະຍ້ອນຄວາມຍາກຈົນນີ້ແຫຼະພີ່ນ້ອງເນາະ. ເອົ້າ ກາບທັກທາຍສະບາຍດີພໍ່ແມ່ພີ່ນ້ອງໝູ່ເພື່ອນກັນເບິດສູ່ຜູ້ສູ່ຄົນເນາະ ບໍ່ວ່າທັງໄທແລະກະນອກ ກະຍິນດີຕ້ອນຮັບເຂົ້າສູ່ຊ່ອງບ່າວເຜິ້ງເຂີຍຫຼ້າອີກຄືເກົ່າພີ່ນ້ອງເນາະ. ມື້ນີ້ກະຍັງບໍ່ໄດ້ໄປໃສພີ່ນ້ອງເນາະ ວົນວຽນຢູ່ແຖວນີ້ແຫຼະເນາະ. ຢູ່ເຮືອນຢູ່ບໍ່ເນາະ ນ້ອງມາຍເອີຍ? ໂອ້ ນ້ອງມາຍກັບນ້ອງທາຍຢູ່ນຳກັນເບິດສອງເນາະ. ມືດອຶຄືຢູ່ແທ້ນ້ອງຫຼ້າ ບໍ່ມີໄຟບໍ່? ໂທ້ເນາະ ເຮັດແນວໃດບາດນີ້ ກ້ອງບ່າວເຜິ້ງຊິເຫັນບໍ່? ເບິ່ງ ເບິ່ງເນາະ. ໂອ້ ມີໄຟໂຊລາເຊວຢູ່ພີ່ນ້ອງເນາະ. ເອົາ ນ້ອງ ຫຍັບມາຝັ່ງນີ້ໄດ້ບໍ່? ຝັ່ງແຈ້ງໆໄດ້ບໍ່ນ້ອງ? ເນາະ ເອົາເນາະ ເພາະວ່າໄຟຂອງບ່າວເຜິ້ງ ຂໍໂທດຂໍອະໄພພີ່ນ້ອງເນາະ ເພາະວ່າໂທລະສັບຂອງບ່າວເຜິ້ງ ໂອ້ ຫຍັບມາອີກກໍໄດ້ເນາະ ເນາະ ໄດ້ຢູ່ເນາະ. ໂອ້ຍເນາະ ເຮັດຫຍັງຢູ່ນ້ອງຫຼ້າ? ສະບາຍດີ. ສະບາຍດີ. ໂດຍເນາະ ໃຜຊື່ນ້ອງມາຍ? ໂດຍ ໃສໃຜຊື່ ອັນນີ້ນ້ອງທາຍເນາະ. ໂດຍ ອໍ ນ້ອງມາຍນີ້ເປັນເອື້ອຍເນາະ. ໂດຍ ນ້ອງອາຍຸຈັກປີແລ້ວ? 14. ສູ ເບິ່ງ ເບິ່ງ ຂໍຟັງສຽງແດ່ນ້ອງຫຼ້າ. ຕິດໄມໃສ່ເນາະ. ໂດຍ ເນາະ ຕິດໝາກລະເບີດໃຫ້ນ້ອງເພິ່ນກ່ອນພີ່ນ້ອງເນາະ. ບໍ່ຕ້ອງຕື່ນເນາະ ໝາກລະເບີດກັບໄມເນາະ ອ້າຍເວົ້າຫຍອກຊື່ໆເນາະ. ອາຍຸ 14 ປີເນາະນ້ອງມາຍ. ໂດຍ. ທາງນ້ອງທາຍເດ້ນ້ອງຫຼ້າ? 11 11 ປີ. ໂດຍ. ໂອ້ ເນາະ ເບິ່ງນ້ອງເພິ່ນຄືໂຕບໍ່ໃຫຍ່. ທາງພໍ່ແມ່ໄປໃສນ້ອງ? ຢູ່ເຮືອນພໍ່ແວວ. ຢູ່ເຮືອນພໍ່ຕູ້. ໂດຍ ໂດຍເນາະ. ກິນເຂົ້າກິນນ້ຳແລ້ວບໍ່ນ້ອງຫຼ້າ? ຍັງບໍ່ກິນ. ໄດ້ຫຍັງກິນແລງມື້ນີ້? ຍັງບໍ່ມີອາຫານກິນ. ຍັງບໍ່ມີອາຫານກິນເລີຍ? ໂດຍ. ແລ້ວກັນພີ່ນ້ອງເນາະ ມີແຕ່ຂະໜົມຕິດລົດຕິດລາງກໍໄດ້. ທາງບ່າວບຸນສາລະວັນກໍເອົາແຕ່ຂະໜົມມາມອບໃຫ້ນ້ອງເພິ່ນ ແນວຢູ່ແນວກິນກໍຍັງບໍ່ທັນມີເດີພີ່ນ້ອງເນາະ. ໂດຍ. ເອົ້າ ມື້ນະຄືວ່າເຫັນນ້ອງໄປອັນຫາໜໍ່ໄມ້ ມື້ນີ້ບໍ່ໄດ້ຫາໜໍ່ໄມ້ບໍ່ມື້ນີ້? ຫາ. ຫາແລ້ວບໍ່? ໂດຍ. ໂອ້ ເຮັດໄກ່ເຈົ້າບໍ່ນ້ອງ? ບໍ່ແມ່ນ. ອໍ ເນາະ ແຊວໆຢູ່ເນາະ. ໄປຫາມາຮຽບຮ້ອຍເນາະ. ໂດຍ. ຂາຍໄດ້ຈັກພັນແລ້ວມື້ນີ້ເນາະ? ບໍ່ມີຄົນຊື້. ຍັງບໍ່ມີຄົນຊື້. ໂດຍ ແລ້ວກັນບາດໜໍ່ໄມ້ຄ້າງຄືນນີ້ມັນກະຊິແຂງແນ່ເນາະ. ໂດຍ ບ່າວຈັນຊື້ຊ່ອຍ. ໂດຍ ອັນທາງລຸງຈັນເຂົາມາຊື້ຊ່ອຍແລ້ວເນາະ. ໂດຍ ສີ່ຖົງ ເຂົາບໍ່ເອົາໜໍ່ໄມ້. ເພິ່ນເອົາເງິນໃຫ້ຊື່ໆເນາະ. ໂດຍ. ໂຕພີ່ນ້ອງເນາະ ປະ ພາອັນອ້າຍອອກໄປເບິ່ງບ່ອນເຈົ້າຂາຍໜໍ່ໄມ້ແດ່ເນາະ. ໂດຍ. ໄປທາງນັ້ນບໍ່? ໂດຍ. ໄປ ອ້າຍຊິຍ່າງໄປສູ່ທາງໜ້າເດີເນາະ. ອ່ະ ພີ່ນ້ອງເນາະ ສອງອ້າຍນ້ອງເພິ່ນນີ້ແຫຼະ ອາຍຸ 14 ກັບ 11 ພີ່ນ້ອງເນາະ. ອັນນີ້ເປັນບ້ານເຮືອນຊານຂອງທາງນ້ອງມາຍ ແລະກະນ້ອງທາຍເພິ່ນ ພີ່ນ້ອງເນາະ. ໂອ້ຍ ບ້ານຜູ້ໃດເດນີ້ເນາະ ບ້ານແມ່ຕູ້ເພິ່ນບໍ່? ບ້ານໃຜຊະນ້ອງ ຫຼັງນີ້ເຮືອນໃຜ? ເຮືອນອາຍະ ກໍຄືເຮືອນແມ່ໃຫຍ່ເຈົ້າເນາະ. ໂດຍ. ອໍ ໝາກມ່ວງເຈົ້າບໍ່ນີ້? ແມ່ນ. ໂອ້ ລູກໃຫຍ່ລູກດົກອີ່ຫຼີເນາະ. ໂດຍ ໂດຍ. ເຈົ້າ ພີ່ນ້ອງເນາະ ນ້ອງເພິ່ນກໍຍັງບໍ່ທັນໄດ້ກິນເຂົ້າກິນນ້ຳ ພີ່ນ້ອງເນາະ. ທາງອັນຕູ້ພໍ່ຕູ້ແມ່ເຈົ້າເດ້ນ້ອງຫຼ້າ? ຍັງບໍ່ກິນເຂົ້າຄືກັນ. ເນາະ ໂອ້ ເດັກນ້ອຍຫຼາຍຄືກັນຢູ່ນີ້ເນາະ ພີ່ນ້ອງເອີຍ. ໄປ ຊິພາໄປເບິ່ງບ່ອນຮ້ານຂາຍຂອງລິມທາງເນາະ ທາງຊາວບ້ານ ໂດຍ ທີ່ຕິດຖະໜົນກະຊິປະມານນີ້. ລະວັງລົດເດີນ້ອງເດີ. ໂອ້ ຫຸ່ນຄັນໃຫຍ່ຊ້ຳພີ່ນ້ອງເນາະ ເນາະ. ສີ່ຖຸງອັນນີ້ບໍ່ ທີ່ອັນບ່າວຈັນຊື້ນັ້ນ? ແຕ່ເພິ່ນບໍ່ໄດ້ເອົາເນາະ ເພິ່ນເອົາໄວ້ໃຫ້ນ້ອງຂາຍ. ມື້ໜຶ່ງຂາຍໄດ້ຈັກຖົງນ້ອງ ແບບວ່າຫຼາຍສຸດ? ມື້ກໍສາມຖົງ. ມື້ກໍສີ່ຖົງ. ສີ່ຖົງ. ໂດຍ. ຫວຽດເພິ່ນກໍມາຊື້ໄປຫຼາຍຢູ່ບໍ່ ບາງເທື່ອ ບາງທີນະ? ບາງເທື່ອກໍຫຼາຍ. ເພິ່ນຊື້ໃຫ້ໂລເທົ່າໃດນ້ອງ? ບໍ່ຊື້ໂລ. ຊື້ເປັນຖົງ. ຊື້ເປັນຖົງ. ໂດຍ ຖົງເທົ່າໃດນີ້? 25. ຖົງລະ 20 ພັນ ສອງ ສີ່ ແປດ ກໍ 80 ພັນເນາະ. ເວລານ້ອງໄດ້ເງິນຈາກການຂາຍໜໍ່ໄມ້ນີ້ ເອົາໄປຊື້ຫຍັງເນາະ? ໃຫ້ພໍ່ຊື້ເຂົ້າກິນ. ຊື້ເຂົ້າເນາະ. ໂດຍ. ຊື້ເປັນເຂົ້າ ເປັນເຂົ້າຫຍັງກໍເພິ່ນເອີ້ນນະ? ເຂົ້າໂລ. ເຂົ້າໂລ ເປັນເຂົ້າກະປ໋ອງຫັ້ນເນາະ. ໂດຍ. ເນາະ ໄປຫາໄກບໍ່ນ້ອງໜໍ່ໄມ້ນີ້? ໄປຫາໄກ. ເນາະ. ໂອ້ ມື້ນີ້ໄດ້ໃສ່ເສື້ອຜ້າງາມແທ້ມື້ນີ້ເນາະ. ໂດຍ. ທາງບ່າວຊຽງບໍ່ເອົາມາໃຫ້? ໂດຍ. ເນາະ ກໍເປັນເສື້ອຜ້າມືສອງທີ່ທາງຜູ້ໃຫຍ່ເພິ່ນຝາກມາໃຫ້ຄືກັນພີ່ນ້ອງເນາະ. ໄດ້ມອງເຫັນທາງນ້ອງເພິ່ນ ຫຼາຍຂະໜາດພີ່ນ້ອງເນາະ. ໄມບໍ່ເພິ່ງກໍບໍ່ຄ່ອຍດີ ແບັດກໍຊິເບິດອີກແລ້ວ. ຂໍໂທດຂໍອະໄພຫຼາຍໆ ປ້າລຸງເອີຍເນາະ. ເອົາ ມື້ນີ້ກໍມີທາງຜູ້ໃຫຍ່ໃຈດີເນາະ ເພິ່ນໄດ້ເບິ່ງຄລິບຂອງນ້ອງທັງສອງຄົນເນາະ. ໂດຍ. ແລະເພິ່ນກໍອີ່ຕົນສົງສານເນາະ ຢາກຊົດຊ່ວຍນ້ອງ ຢາກໃຫ້ກຳລັງໃຈນ້ອງເນາະ. ໂດຍ. ເພິ່ນໄດ້ຝາກເງິນມາທາງບ່າວເຜິ້ງເນາະ. ໂດຍ. ອ້າຍນີ້ຊື່ບ່າວເຜິ້ງເຄີຍຫຼ້າເດີເນາະ. ໂດຍ. ມາມື້ໜ້າກໍບໍ່ຕ້ອງຢ້ານເນາະ. ໂດຍ. ເນາະ ໜ້າອ້າຍເປັນຕາຢ້ານຢູ່ບໍ່? ບໍ່ຢ້ານ. ບໍ່ຢ້ານ. ໂດຍ. ໜ້ານ້ອງຜູ້ນີ້ຄືເປັນຕາເສົ້າຕະຫຼອດແທ້ນ້ອງເນາະ. ແຕ່ວ່າເວລານ້ອງເພິ່ນຍິ້ມ ເວລານ້ອງເພິ່ນຫັນຂ້າງ ເວລານ້ອງເພິ່ນຍິ້ມ ໂລກປ່ຽນໄປພີ່ນ້ອງເອີຍເນາະ. ໂອ້ ໄວລຸ້ນແຊວພີ່ນ້ອງເນາະ. ທາງນ້ອງເພິ່ນນີ້ກໍຫົວຕະຫຼອດອັນນີ້ເນາະ. ນ້ອງທາຍ ໂອ້ ແຂ້ວລາວງາມເດ້ພີ່ນ້ອງເນາະ ມີຂ້ຽວເພິ່ນວ່າເນາະ. ໜຶ້ງເຂົ້າໜຶ້ງນ້ຳແລ້ວບໍ່ນ້ອງ? ໂດຍ. ເນາະ. ຢູ່ກັບໃຜນ້ອງໃນເຮືອນຈັກຄົນນະ? ແປດ. ຮະ? ແປດ ຄົນ. ຢູ່ແປດຄົນ. ໂດຍ. ເຮືອນຫຼັງມື້ກີ້ນີ້ນີ້ບໍ່? ຫຼັງທີ່ນ້ອງນັ່ງຢູ່ມື້ກີ້ນີ້ບໍ່? ໂດຍ. ໄປນອນກັນແນວໃດເນາະ ບາດນີ້ເນາະ? ວ້າໂທ້ ເຮັດແນວໃດເນາະ ມັນເລືອກບໍ່ໄດ້ເນາະນ້ອງເນາະ. ໂດຍ. ກໍມີແຕ່ອົດທົນເອົາຫັ້ນແຫຼະເນາະ. ໂດຍ. ຖ້າເກີດວ່າອ້າຍເອົາເງິນໃຫ້ນີ້ ນ້ອງຊິເອົາໄປເຮັດຫຍັງ? ໃຫ້ພໍ່ແມ່. ໃສ່ນ້ຳມັນລົດ. ໂດຍ. ພໍ່ແມ່ໄປປູກເຂົ້າ ບໍ່ມີນ້ຳມັນ. ໂດຍ. ຍາມໝົດເຂົ້າກໍຊື້ເຂົ້າກິນ. ເອົາ ໄຮ່ເຈົ້າໄກຢູ່ເນາະ? ໄກ. ໄກ. ຊ່ຳບໍ່ໄຮ່ອັນນ້ອງນ້ຳ ຮູ້ຈັກນ້ອງນ້ຳຢູ່ບໍ່? ໂດຍ. ໄກ ໄກສ່ຳກັນບໍ່ ຫຼືໄກກວ່າຫັ້ນ? ໂດຍ. ສ່ຳກັນເນາະ. ໂອ້ ລົດຫຼາຍຂະໜາດພີ່ນ້ອງເນາະ. ເອົາ ມື້ນີ້ກໍເອົາກັນຢູ່ລິມທາງແຫຼະພີ່ນ້ອງເນາະ ຂໍໂທດຂໍອະໄພ ໃສ່ກັນຢູ່ລິມທາງນີ້ແຫຼະເນາະ. ຖ່າຍຄລິບໃຫ້ນ້ອງເພິ່ນຢູ່ລິມທາງນີ້ແຫຼະ. ເອົາ ຫຍັບເຂົ້າມາຝັ່ງນີ້ອີກນ້ອງເນາະ ຢ້ານວ່າລົດຊ່ຽວໄປເນາະ. ໃຫ້ເພິ່ນເຫັນຮ້ານຄ້າເນາະ. ທາງລຸງຈັນກໍມີການວາງແຜນວ່າຊິມາຕໍ່ເຕີມຮ້ານໃຫ້ນ້ອງເພິ່ນເນາະ ເພາະວ່າຮ້ານນີ້ກະ ເວລາລົດແລ່ນຜ່ານມານີ້ ເວລາແລ່ນໄວໆເນາະ ເພາະວ່າເປັນທາງຕົງພີ່ນ້ອງເນາະ ກະຊິຢູ່ຂ້າງໃນແດ່. ບາງທ່ານເພິ່ນແລ່ນໄວກະຄືເພິ່ນແລ່ນໄວເນາະ ກະຊິແນມບໍ່ທັນເນາະ. ພໍເພິ່ນໄດ້ເລີຍໄປແລ້ວ ເພິ່ນກະຄືຊິບໍ່ຢາກກັບມາຊື້ດອກພີ່ນ້ອງເນາະ. ເພາະວ່າຢ້ານແບບເພື່ອຊິກັບລົດກັບຫຍັງອີກເນາະ ຢ້ານລົດຂ້າງຫຼັງມາອີກເນາະ. ທາງລຸງຈັນມີແຜນວ່າຊິຍື່ນໄມ້ອອກມາ ແລ້ວກະຕອກກາດນີ້ ແລ້ວກະເຮັດຕະປູຫ້ອຍໃຫ້ນ້ອງເພິ່ນເນາະ. ເອົາ ຟັງເບິ່ງພຸ້ນແຫຼະ ແລ້ວກະຟັງເບິ່ງກາລະເວລາເດີນ້ອງເດີເນາະ. ໂດຍ. ກະເປັນທາງລຸງຈັນເນາະ ແລ້ວກະທາງທີມງານຊຸມເຮົາແຫຼະພີ່ນ້ອງເນາະ ຊິໄດ້ເຂົ້າມາຊົດຊ່ວຍນ້ອງເພິ່ນເນາະ. ມີຫຼາຍຄົນແລ້ວບໍ່ນ້ອງເຂົ້າໄປຖ່າຍໃນເຮືອນເຈົ້ານີ້? ໂດຍ. ເນາະ ແຕ່ກະມີຜູ້ໃຫຍ່ເພິ່ນຊ່ອຍມາຫຼາຍຢູ່ເນາະ. ໂດຍ. ໂດຍ. ກະບໍ່ເປັນຫຍັງ ເພາະວ່າເຫັນທາງນ້ອງເຈົ້າ ເຫັນທາງນ້ອງສອງຄົນນີ້ເນາະ ເຮັດວຽກ ຫຼືວ່າໄປຫາໜໍ່ໄມ້ມາຂາຍ ໄດ້ເງິນໄດ້ຄຳແລ້ວກໍເອົາໄປໃຫ້ແມ່ເກັບໄວ້ເນາະນ້ອງ. ໂດຍ. ເຫັນຈັ່ງຊັ້ນຕະຫຼອດເດ້. ເວລາບໍ່ມີເຂົ້າກໍຊື້ເຂົ້າ. ເວລາບໍ່ມີເຂົ້າກໍໄປຊື້ເຂົ້າອັນເປັນໂລມາ ໂດຍ ສູ່ກັນກິນເນາະ. ເຂົ້າກະສອບໜຶ່ງໄດ້ຈັກມື້ເນາະ? ກະສອບໃຫຍ່ໆນະ. ບໍ່ຮູ້ຄືກັນ. ເນາະ. ຂ້ອຍບໍ່ເຄີຍໄດ້ສອບໃຫຍ່. ອໍ ສອບໃຫຍ່ທີ່ອັນເຂົາບ່າວອັນຊື້ເຂົ້າມາໃຫ້ຫັ້ນເດ້ເນາະ. ຍັງບໍ່ໝົດຄືກິນ. ອໍ ຍັງບໍ່ເຄີຍກິນໝົດຈັກເທື່ອ. ໂດຍ. ກໍເລີຍບໍ່ຮູ້. ໂດຍ. ແມ່ນຄວາມນ້ອງເພິ່ນພີ່ນ້ອງເນາະ. ເອົາ ໃຜມານັ້ນ ຊາວບ້ານບໍ່ ຫຼືອັນຄົນຮູ້ຈັກ ຫຼືບໍ່ຮູ້? ບໍ່ຮູ້ຄືກັນເນາະ. ໂດຍ. ເນາະ. ເອົາ ພີ່ນ້ອງເອີຍ. ມື້ແລງກໍຍັງບໍ່ມີແນວກິນຢູ່. ເອົ້າ ເວົ້າກັນຫຼາຍຍ້າຍກັນຫ່າງເນາະ. ໂດຍ. ທາງອັນນ້າບ່າວກໍຊິມອບເງິນໃຫ້ທາງອັນນ້ອງສອງຄົນເລີຍກໍແລ້ວກັນພີ່ນ້ອງເນາະ. ໂດຍ. ທາງພໍ່ເພິ່ນກໍຕັ້ງນາງພີເນາະ ຫຼືວ່າລຽກອັນ ໂດຍ ພີເນາະ. ຂໍໂທດຂໍອະໄພພີ່ນ້ອງເນາະ. ດຽວຂໍອະນຸຍາດເບິ່ງຊື່ເພິ່ນກ່ອນພີ່ນ້ອງເນາະ. ຂໍໂທດຂໍອະໄພຫຼາຍໆ. ອັນຊື່ເພິ່ນກໍຊື່ວ່າ ພີໄພທິບເດີນ້ອງເດີເນາະ. ໂດຍ ໂດຍ. ເບິ່ງກ່ອນ ອ້າຍຊິເອົາມອບເງິນໃຫ້ເນາະ. ເປັນຈຳນວນກະ 2,500 ບາດພີ່ນ້ອງເນາະ. ໂດຍ. ເບິ່ງນັບກ່ອນ ຕົກຕີເປັນເງິນກີບກະ 1,500,000 ກີບພີ່ນ້ອງເນາະ 1,500,000 ໜ້ອຍໆເນາະ. ກະຄ່າທຳນຽມທີ່ເຮົາໄປກົດເງິນກົດຫຍັງມາ ກະເຫຼືອຢູ່ 1,500,000 ກີບພີ່ນ້ອງເນາະ. ແລ້ວແຕ່ເຣດເງິນແຕ່ລະມື້ນຳເນາະ. ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 12 13 14 15 ເນາະ. ເບິ່ງກ່ອນເນາະ. ຕັ້ງກ້ອງນັບໃຫ້ປ້າລຸງເພິ່ນເບິ່ງກ່ອນເນາະ. ເອົາເນາະພີ່ນ້ອງ ເບິ່ງທາງບ່າວເພິ່ງກະຊິອັນ ເອົາ ລະວັງລົ້ມນ້ອງຫຼ້າເນາະ. ອັນເງິນນີ້ເນາະ ກະເປັນເງິນຂອງທາງພີ່ໄພທິບພີ່ນ້ອງເນາະ. ເອົາ ທາງບ່າວເພິ່ງກະໄດ້ເປັນສະພານບຸນໃຫ້ທາງພີ່ໄພທິບເນາະ ເພິ່ນຢູ່ສະໝຸດປາການເດີນ້ອງເດີ. ໂດຍ. ເນາະ ກະທາງເຮົາກະບໍ່ມີຫຍັງຕອບບຸນແທນຄຸນພີ່ເພິ່ນເນາະ ກະມີແຕ່ຄຳເວົ້າຄຳຈາ ແລະກະຄຳອວຍໄຊອວຍພອນໃຫ້ພີ່ໄພທິບເນາະ. ໂດຍ. ກະຂໍຂອບບຸນຂອບຄຸນພີ່ໄພທິບເນາະ ຄວາມເຈັບຢ່າໃຫ້ໄດ້ ຄວາມໄຂ້ຢ່າໃຫ້ມີເນາະ ໃຫ້ຢູ່ດີມີແຮງ ໃຫ້ຄອບຄົວຢູ່ເຢັນເປັນສຸກເນາະ ຮ້າຍບໍ່ໃຫ້ຜ່ານ ມານບໍ່ໃຫ້ບຽດເນາະ ຄິດສິ່ງໃດຂໍໃຫ້ໄດ້ສິ່ງນັ້ນ ສົມດັ່ງມະໂນນຶກເດີພີ່ເດີເນາະ ແລະກະໃຫ້ປະສົບຜົນສຳເລັດໃນໜ້າທີ່ການງານໃດໆກໍຕາມແຕ່ເນາະ ສາທຸເນາະ. ເອົ້າ ເງິນນີ້ເປັນຂອງພີ່ໄພທິບເພິ່ນເນາະ ເປັນ ໂດຍ ມູນລະຄ່າກະ 2,500 ບາດເນາະ ຕີເປັນເງິນບາດ ຖ້າວ່າຕີເປັນເງິນກີບກະ 1,500,000 ກີບພີ່ນ້ອງເນາະ ລວມທັງຄ່າທຳນົງທຳນຽມ ຄ່າກົດຄ່າຫຍັງອອກມາອີກພີ່ນ້ອງເນາະ ເຣດເງິນແຕ່ລະມື້ກະບໍ່ສ່ຳກັນເນາະ. ຫົກ ເຈັດ ແປດ ເກົ້າ 10 11 12 13 14 15 ເນາະ ເປັນຈຳນວນ 15 ໃບ ໃບລະ 100,000 ກີບເນາະ. ອັນນີ້ກະຊິມອບໃຫ້ທາງນ້ອງເພິ່ນສອງຄົນເນາະ ນົບມືເອົານ້ອງຫຼ້າເນາະ ເປັນຈຳນວນເງິນ 1,500,000 ກີບ. ນັບເປັນຢູ່ບໍ່? ນັບເປັນຢູ່ບໍ່? ເຄີຍ. ເຄີຍໄດ້ຫຼາຍສ່ຳນີ້ຢູ່ບໍ່? ບໍ່ເຄີຍໄດ້. ເປັນຄັ້ງແລກເນາະ. ໂດຍ. ນັບເປັນຢູ່ບໍ່ ເງິນ 1,500,000 ກີບ? ນັບໄດ້ຢູ່ບໍ່ 15 ໃບນີ້? ຢາກໃຫ້ນັບໃຫ້ປ້າລຸງເບິ່ງ. ໄດ້. ເອົ້າເນາະ ພີ່ເພິ່ນນັ່ງເບິ່ງເຈົ້າຢູ່ ນັ່ງຍິ້ມຢູ່ເນາະ ອັນ ໂດຍ ໃຫ້ນ້ອງອັນຂອບບຸນຂອບຄຸນເພິ່ນນະ ຈັບເອົາທັງສອງຄົນ ສອງອ້າຍນ້ອງເຈົ້າເນາະ. ໂດຍ. ນ້ອງອ້າຍຊິຖ່າຍຮູບ ຈັບທັງລຸ່ມຊິນ້ອງເນາະ. ແນມເບິ່ງເນາະ ອັນໃດ ກະໃຫ້ທາງນ້ອງຂອບບຸນຂອບຄຸນທາງພີ່ໄພທິບເນາະ. ລອງເວົ້າເບິ່ງຢູ່ ແບບວ່າໃຫ້ອວຍພອນອວຍໄຊໃຫ້ເພິ່ນຫັ້ນນະເນາະ. ພະນົມມືຂຶ້ນນ້ອງຫຼ້າເນາະ ເອົາເບິດສອງຄົນເນາະ. ຂອບບຸນຂອບຄຸນເດີ. ຂອບຄຸນ ຂອບຄຸນເດີ. ຜູ້ໃຫຍ່ໃຈດີ ຜູ້ໃຫຍ່ໃຈດີ ທີ່ມອງເຫັນນ້ອງ ທີ່ມອງເຫັນນ້ອງ ຫຼືວ່າລູກ ຫຼືວ່າລູກ ທີ່ຊົດຊ່ວຍ ທີ່ຊົດຊ່ວຍ. ເງິນນີ້ນ້ອງ ອັນ ທາງລູກຊິໃຊ້ໃຫ້ເປັນປະໂຫຍດທີ່ສຸດ ທາງລູກໃຊ້ເງິນມີປະໂຫຍດທີ່ສຸດ ເນາະ. ຂໍໃຫ້ພີ່ໄພທິບ ໃຫ້ພີ່ໄພທິບ ຢູ່ເຢັນເປັນສຸກ ຢູ່ເຢັນເປັນສຸກ ຄວາມເຈັບບໍ່ໃຫ້ໄດ້ ຄວາມເຈັບບໍ່ໃຫ້ໄດ້ ຄວາມໄຂ້ບໍ່ໃຫ້ມີ ຄວາມໄຂ້ບໍ່ໃຫ້ມີ. ສາທຸ ສາທຸ ເອົານ້ອງຫຼ້າ ເນາະ. ເອົາ ກະຂໍໂທດຂໍອະໄພນຳຫຼາຍພີ່ນ້ອງເນາະ ທາງນ້ອງເພິ່ນກະສື່ສານອອກມາບໍ່ຢາກຄ່ອງປານໃດເນາະ ກະບໍ່ເປັນຫຍັງ ກະຄ່ອຍໆເປັນຄ່ອຍໆໄປເນາະນ້ອງເນາະ. ໂດຍ. ໂດຍ. ເພາະວ່າທາງບ້ານນ້ອງເພິ່ນນີ້ກະຊິບໍ່ຄ່ອຍໄດ້ເວົ້າພາສາລາວປານໃດແມ່ນບໍ່ເນາະ ຊິໃຊ້ແຕ່ພາສາທ້ອງຖິ່ນເນາະ. ໂດຍ. ໃຊ້ກະມີແຕ່ຊ່ວງພວກອ້າຍມາຢູ່ນີ້ເນາະ. ໂດຍ. ໄດ້ໃຊ້ພາສາລາວແດ່ເນາະ. ໂດຍ. ກະຮຽນຮູ້ໄປເນາະນ້ອງເນາະ. ໂດຍ. ພະຍາຍາມ ເພາະວ່າຕໍ່ໄປພາຍພາກໜ້ານີ້ມັນມີແຕ່ລາວຫວຽດໄດ໋ບາດນີ້ເນາະ. ໂດຍ. ທາງບ້ານເຈົ້ານີ້ກະຊິ ພາສາທາງບ້ານເຈົ້າກະຊິບໍ່ຄ່ອຍໄດ້ໃຊ້ເນາະ. ໂດຍ. ເອົາ ກະບໍ່ເປັນຫຍັງເນາະ ກະໄດ້ເບິດທັງສອງ ແລ້ວກະດີພີ່ນ້ອງເນາະ. ເນາະ ໂອ້ຍ ຢ້ານຢູ່ເນາະ. ໄປ ລຸກຂຶ້ນນ້ອງຫຼ້າເນາະ. ເອົາ ໜໍ່ໄມ້ນີ້ກະເຮັດແນວໃດ ຂາຍເບິດຢູ່ບໍ່ມື້ນີ້? ຂາຍຍັງໝົດ. ຕົ້ມກິນ ຕົ້ມກິນເນາະ. ໂດຍ. ອໍ ໄດ້ອາຫານແລງແລ້ວສະບາດນີ້ເນາະ. ເງິນໄດ້ໄປນີ້ຊິເຮັດຫຍັງນ້ອງລະ? ໃຫ້ພໍ່ແມ່. ໃຫ້ພໍ່ແມ່. ບໍ່ມີເຂົ້າກໍຊື້ເຂົ້າ. ບໍ່ມີເຂົ້າກໍຊື້ເຂົ້າເນາະ. ໂດຍ. ພໍ່ເຈົ້າມາແລ້ວບໍ່ ທີ່ເຮັດວຽກ? ມາແລ້ວ. ພໍ່ເຈົ້າໄປເຮັດວຽກຫຍັງນ້ອງລະ? ໄປປູກເຂົ້າ. ໄປປູກເຂົ້າ. ໂດຍ. ໂດຍເນາະ. ໄປນີ້ນີ້ພໍ່ແມ່ກໍດີໃຈແລ້ວນີ້ເນາະ. ໂດຍ. ໂດຍ. ເນາະ ຈຳຊື່ອ້າຍໄດ້ຢູ່ບໍ່? ໂດຍ. ຊື່ວ່າຈັ່ງໃດ? ບ່າວເຜິ້ງ. ບ່າວເຜິ້ງເຄີຍຫຼ້າເນາະ. ໂດຍ. ອ້າວ ພີ່ນ້ອງເພິ່ນກໍຊິເຫັນທີມງານສາຍບຸນພວກເຮົາທຸກຄົນຢູ່ເນາະພີ່ນ້ອງ ເພາະວ່າມາຊ່ອຍບ້ານພໍ່ຕູ້ 7 ປີເພິ່ນເນາະ. ໂດຍ. ປ້ານ້ອງຫຼ້າຍ່າງເຂົ້າເຮືອນເຈົ້າບາດນີ້ເນາະ ຄ່ຳມືດແລ້ວເນາະ. ຈັກໜ້ອຍຈຶ່ງອອກມາເກັບເອົາບໍ່ໜໍ່ໄມ້ນີ້? ໂດຍ. ໂອ້ ເນາະ ໄປສົ່ງນ້ອງເພິ່ນຢູ່ເຮືອນກ່ອນພີ່ນ້ອງເນາະ. ເນາະ ໂອ້ ຂໍຂອບບຸນຂອບຄຸນເດີ ທາງພີ່ໄພທິບເນາະ ເພິ່ນຢູ່ຈັງຫວັດສະໝຸດປາການພີ່ນ້ອງເນາະ. ຖ້າວ່າຄລິບນີ້ ຫຼືວ່າການເວົ້າການຈາຂອງບ່າວເຜິ້ງຜິດພາດປະການໃດ ກໍຂໍໂທດຂໍອະໄພເນາະ. ກໍຄອມເມັນມາຕິຊົມໄດ້ເນາະພີ່ນ້ອງ. ທາງບ່າວເຜິ້ງກໍຊິເຂົ້າໄປອ່ານ ແລະກໍຕອບຄອມເມັນ ແລະກໍນຳມາປັບປຸງໃຫ້ການເວົ້າການຈາ ຫຼືວ່າການສື່ສານນີ້ໃຫ້ດີຂຶ້ນເນາະ. ກໍຂໍຂອບບຸນຂອບຄຸນເນາະ ທີ່ເຂົ້າມາຮັບມາຊົມ. ເອົ້າ ໃຜອັນນັ້ນ ສະຕູແມ່ບໍ່ນະ? ໂດຍ. ໂອ້ ສະບາຍດີຕູ້ແມ່. ໂດຍເນາະ. ໂອ້ໂຫ ຢູ່ມືດແທ້ ໄຟຍັງບໍ່ເປີດບໍ່ແມ່? ຍັງບໍ່ເປີດ. ບໍ່ມີໄຟບໍ່? ມີແຕ່ໂຊລາເຊວເນາະ. ໂຊລາເຊວກໍຍັງໂຊລາເຊວໜ້ອຍ. ອໍ ໂດຍ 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 ໂດຍເນາະ. ນ້ອງຫຼ້າອອກມາພີ້ກໍໄດ້ເນາະ ບ່ອນແຈ້ງໆພີ້ເນາະ. ອັນອ້າຍຊິລົມນຳຈັກໜ້ອຍໜຶ່ງເນາະ ຂໍລົບກວນເວລານ້ອງເພິ່ນແດ່. ໂດຍ. ເນາະ. ໂອ້ ອັນນີ້ເນາະ ເປັນເຮືອນເຈົ້າເນາະ. ອັນນີ້ເປັນເຮືອນຄົວເນາະ ຫຼືວ່າເຮືອນໄຟ? ໂດຍ. ເຮືອນຄົວ. ໂດຍເນາະ ເນາະ. ນ້ອງເພິ່ນນີ້ສຽງແຫບມະຫາສະເໜ່ເດ້ຜູ້ນີ້ເນາະ. ນ້ອງທາຍ ອັນນີ້ນ້ອງມາຍເນາະ. ໂດຍ. ເນາະ ຮັກຮຽນຮອດຫ້ອງໃດນ້ອງຫຼ້າ? ເຮົາບໍ່ເຄີຍຮຽນ. ບໍ່ເຄີຍຮຽນ? ໂດຍ ເຮັດວຽກຊ່ອຍພໍ່ແມ່ຕະຫຼອດ. ໂດຍເນາະ. ເອົາ ມື້ອື່ນຊິໄປໃສບາດນີ້? ມື້ອື່ນບໍ່ໄດ້ ມື້ອື່ນພັກຜ່ອນ ວັນທິດ. ອໍ ມື້ອື່ນວັນອາທິດ ພະເຢຊູ. ໂດຍ. ໂດຍ ໂດຍເນາະ. ເປັນພະເຢຊູເພິ່ນຊິບໍ່ອອກຫາຢູ່ຫາກິນຍາມວັນອາທິດ. ໂດຍ. ໂດຍເນາະ. ເອົ້າ ຄັນຊັ້ນທາງອ້າຍກໍຊິຂໍໂຕລ່ຳລາກ່ອນ ອ້າຍຊິໄປທາງອື່ນກ່ອນເນາະ. ໂດຍ. ໄປຫາບ່ອນພັກບ່ອນເຊົາກ່ອນເນາະ. ໂດຍ. ໃຫ້ນ້ອງກໍສະເໝີຕົ້ນສະເໝີປາຍ. ເຫັນພວກອ້າຍເຂົ້າມາໃຫ້ເງິນໃຫ້ຄຳຈັ່ງຊີ້ ບໍ່ແມ່ນວ່າ ໂອ້ຍ ເຮົາຊິບໍ່ເຮັດວຽກກໍໄດ້ ພວກອ້າຍເພິ່ນເອົາເງິນມາໃຫ້ຢູ່. ອັນນີ້ບໍ່ແມ່ນເດີນ້ອງຫຼ້າເດີ ບໍ່ໃຫ້ຄິດຈັ່ງຊີ້ເດີ. ໂດຍ. ໃຫ້ເຈົ້າເຮັດຄືເກົ່າຫັ້ນລະເນາະ ເພາະວ່າ ໂດຍ ອ້າຍເຂົ້າມາກະໃນນາມສະພານບຸນ ເຂົ້າມາເຫັນເນາະ ເຫັນນ້ອງດຸນ້ອງຂະຫຍັນຫັ້ນແຫຼະເນາະ. ທາງຜູ້ໃຫຍ່ເພິ່ນຈັ່ງວ່າຢາກຊົດຊ່ວຍ ຢາກໃຫ້ກຳລັງໃຈເຈົ້າ. ໂດຍ. ເນາະ ເງິນນີ້ເນາະ 1,500,000 ກີບນີ້ກະເອົາໄປຕໍ່ຍອດໄດ້ເນາະ. ຖ້າວ່າ ໂດຍ ໄປຊື້ເຂົ້າຊື້ຂອງມາຂາຍເນາະ ກະມັນກະຊິຍາກໆແດ່ທາງບ້ານເຮົາເນາະ ເພາະວ່າແຖວໆອັນຊາຍແດນນີ້ ທາງອັນຫວຽດເພິ່ນຕີຕະຫຼາດເບິດແລ້ວພີ່ນ້ອງເອີຍເນາະ. ກະມີແຕ່ໃຫ້ນ້ອງເພິ່ນເອົາໄວ້ຊື້ເຂົ້າຊື້ນ້ຳ ຫຼືວ່າຊື້ນ້ຳເມືອກນ້ຳມັນໃສ່ລົດໄປໄຮ່ ຊື້ຜອກຊື້ຝຸ່ນຊື້ຝຸ່ນ ໃສ່ເຂົ້າໃສ່ນ້ຳໃຫ້ມັນງາມເນາະນ້ອງເນາະ. ໂດຍ. ກະໃຊ້ໃຫ້ເປັນປະໂຫຍດທີ່ສຸດເນາະນ້ອງເນາະ. ໂດຍ. ເອົາ ສຳລັບຄລິບນີ້ລາປ້າລາລຸງແດ່ເນາະ. ສະບາຍດີ ສະບາຍດີເນາະ ໃຫ້ໂຊກດີມີແຮງ ໃຫ້ລ່ຳໃຫ້ລວຍ ໃຫ້ໄດ້ເງິນແສນ. ສາທຸເນາະ. ເອົາ ນ້ອງ ທັງອັນນ້ອງທາຍເດ້ຊະ ເບິ່ງເພິ່ນຄືຊິເວົ້າເກັ່ງຢູ່ພີ່ນ້ອງເນາະ. ຂອບໃຈເດີ ຖ້າຜູ້ໃຫຍ່ໃຫ້ເງິນນີ້ເດີ ຂ້ອຍດີໃຈແລ້ວ. ໂດຍ. ຂໍໃຫ້ໂຊກດີມີແຮງ ຂໍໃຫ້ລ່ຳໃຫ້ລວຍເດີ ໄປທາງໃດໃຫ້ໂຊກດີເດີ. ສາທຸເນາະ. ເອົາ ຂໍໄມຄືນນ້ອງຫຼ້າເນາະ. ເອົາ ຕັ້ງໃຈເດີ ເຮັດວຽກເຮັດງານເນາະ ຊ່ອຍພໍ່ຊ່ອຍແມ່ເນາະ. ໂດຍ. ເອົາ ໄປ ເຮົາກໍໄດ້ພີ່ນ້ອງເອີຍເນາະ ຄ່ອຍຄ່ຳແລງລົງແລ້ວເນາະ. ອັນນີ້ເດ້ສະນ້ອງ ແມ່ນຫຍັງອັນນີ້? ເລົ້າເຂົ້າບໍ່? ນ້ອງເພິ່ນໄປແລ້ວພີ່ນ້ອງເນາະ. ໄປ ທາງເຮົາກໍໄດ້ເນາະ ເດີນທາງອັນ ກັບຫາບ່ອນພັກບ່ອນເຊົາກ່ອນເນາະ ຄ່ອຍຄ່ຳແລງລົງແລ້ວມື້ນີ້ກໍໄດ້ເນາະ. ເອົາ ສຳລັບຄລິບນີ້ກໍຂໍຂອບອົກຂອບໃຈເນາະ ຜູ້ໃຫຍ່ທາງສະໝຸດປາການເນາະ ຊື່ເພິ່ນກໍຊື່ພີ່ໄພທິບເນາະ ຢູ່ຈັງຫວັດສະໝຸດປາການພີ່ນ້ອງເນາະ ທາງຝັ່ງໄທພຸ້ນລະເນາະ. ກໍຂໍຂອບອົກຂອບໃຈເນາະ ຄວາມເຈັບບໍ່ໃຫ້ໄດ້ ຄວາມໄຂ້ບໍ່ໃຫ້ມີເນາະ ໃຫ້ຢູ່ເຢັນເປັນສຸກເດີພີ່ເດີເນາະ. ເອົາ ຮ້າຍບໍ່ໃຫ້ຜ່ານ ມານບໍ່ໃຫ້ບຽດ ຈະເລີນ ຈະເລີນເນາະ. ເອົາ ສຳລັບຄລິບນີ້ລາແລ້ວພີ່ນ້ອງເນາະ ເອົາເປັນວ່າສະບາຍດີເນາະ.